ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍມີເລື່ອງລາວດີໆມານຳສະເໜີນະຄັບທ່ານຜູ້ຊົມ. ກໍມີ FC ຫຼາຍໆທ່ານນະຄັບນະ ຢາກຮູ້ເລື່ອງລາວ ທຳໄມຄົນລາວເຖິງໄມ່ໃຊ້ເງິນຫວຽດນາມ ແຕ່ທຳໄມຄົນລາວເຖິງໃຊ້ເງິນບາດໄທນະຄັບ. ສາວລາວອອກມາຕອບຄົນໄທນະຄັບ ໃນກໍລະນີທີ່ຄົນໄທນະຄັບ ຄອມເມັນສາວລາວວ່າ ທຳໄມຄົນລາວເຖິງໄມ່ໃຊ້ເງິນຫວຽດນາມ ໄມ່ໃຊ້ເງິນຂອງຈີນນະຄັບ ແຕ່ທຳໄມເຖິງມາໃຊ້ເງິນບາດໄທນະຄັບ ເປັນສະກຸນເງິນຫຼັກຂອງປະເທດລາວນະ ລອງຈາກເງິນກີບຂອງລາວນະທ່ານຜູ້ຊົມ. ມາຕິດຕາມຮັບຊົມສາວລາວຕອບຄົນໄທແບບນີ້ຄັບທ່ານຜູ້ຊົມ. ກ່ອນອື່ນກໍຕ້ອງຂໍອະນຸຍາດນ້ອງລີ້ສາວລາວກ່ອນນະຄັບຜົມ. ຈະແບ່ງອອກເປັນສອງຂໍ້ໃຫຍ່ເລີຍເນາະ. ຂໍ້ທີໜຶ່ງກໍຄື ເປັນຫຍັງຄົນລາວຄືບໍ່ໃຊ້ເງິນຫວຽດນາມ? ຂໍ້ທີສອງກໍຄື ເປັນຫຍັງຄົນລາວບໍ່ມັກເຮັດຄລິບກ່ຽວກັບປະເທດຫວຽດນາມເລີຍເນາະ. ສະບາຍດີ ສະບາຍດີກັນເບິດທຸກຄົນເດີ. ຕອນນີ້ກໍມາພົບກັບນ້ອງລີ້ ມາພົບກັບຊ່ອງຂອງລີ້ສາວລາວລອງສານອີກແລ້ວເນາະ. ເຊິ່ງໃນຄລິບນີ້ກໍດັ່ງທີ່ທຸກຄົນເຫັນຢູ່ໃນປົກຄລິບ ຫຼືວ່າຢູ່ໃນຊື່ຄລິບນັ້ນແຫຼະເນາະ, ກໍຄືນ້ອງລີ້ຈະມາອັດຄລິບກ່ຽວກັບ ເວົ້າກ່ຽວກັບປະເທດຫວຽດນາມ, ປະເທດໄທ ແລ້ວກໍປະເທດລາວເນາະ. ວ່າເປັນຫຍັງຄົນລາວຄືບໍ່ມັກເວົ້າເຖິງປະເທດຫວຽດນາມເນາະ, ທັງໆທີ່ເປັນປະເທດແບບ ເປັນປະເທດເພື່ອນບ້ານ ຫຼືວ່າເປັນປະເທດບ້ານພີ່ເມືອງນ້ອງເນາະ ກໍວ່າໄດ້ເນາະ. ແລ້ວກະເປັນຫຍັງລະຈຶ່ງຄົນລາວຈຶ່ງແບບບໍ່ມັກເວົ້າເຖິງປະເທດຫວຽດນາມເລີຍ, ເຮັດຄລິບກ່ຽວກັບປະເທດຫວຽດນາມເລີຍເນາະ. ແລ້ວກະເປັນຫຍັງຄົນລາວຈຶ່ງບໍ່ໃຊ້ເງິນຫວຽດນາມເນາະ. ກໍຄືມີນ້ອງລີ້ໄປເຈີຄອມເມັນໜຶ່ງເນາະ ຢູ່ໃນຄລິບຂອງນ້ອງລີ້ ເຊິ່ງນ້ອງລີ້ເຮັດຄລິບໃຊ້ເງິນບາດໄທໃນລອງສານໄປເນາະ. ແລ້ວກະມີຄົນໄທບາງຄົນເນາະ ເພິ່ນໄດ້ຄອມເມັນມາວ່າ ເປັນຫຍັງຄົນລາວຄືແບບບໍ່ໃຊ້ເງິນຫວຽດນາມເລີຍ, ເປັນຫຍັງຄືໃຊ້ເງິນບາດ ໃຊ້ເງິນຂອງປະເທດໄທເນາະ. ເຊິ່ງໃນຄລິບນີ້ນ້ອງລີ້ກໍຈະມາບອກໃຫ້ລະອຽດລະອໍໄປເລີຍເນາະ ວ່າເປັນຫຍັງຄົນລາວຄືບໍ່ໃຊ້ ຫຼືວ່ານ້ອງລີ້ ຫຼືວ່າຄົນລອງສານຄືບໍ່ໃຊ້ເນາະ ຫຼືວ່າຢູ່ເຂດອື່ນເພິ່ນກໍອາດຈະໃຊ້ກໍບໍ່ຮູ້ເນາະ. ເຊິ່ງໃນຄລິບນີ້ນ້ອງລີ້ກໍອາດຈະມາເວົ້າໃຫ້ລະອຽດເລີຍເນາະ ຕາມຄວາມຄິດເຫັນສ່ວນຕົວເນາະທຸກຄົນ. ຄລິບນີ້ກໍຈະແບ່ງອອກເປັນສອງຂໍ້ໃຫຍ່ເລີຍເນາະ. ຂໍ້ທີໜຶ່ງກໍຄື ເປັນຫຍັງຄົນລາວຄືບໍ່ໃຊ້ເງິນຫວຽດນາມ? ຂໍ້ທີສອງກໍຄື ເປັນຫຍັງຄົນລາວບໍ່ມັກເຮັດຄລິບກ່ຽວກັບປະເທດຫວຽດນາມເລີຍເນາະ. ນ້ອງລີ້ຈະມາຂໍຕອບຂໍ້ທີໜຶ່ງກ່ອນເລີຍເນາະ ກໍຄືເປັນຫຍັງຄົນລາວຄືບໍ່ໃຊ້ເງິນຂອງຫວຽດນາມເນາະ, ໃຊ້ເງິນຫວຽດ ຫຼືວ່າເງິນດົງເນາະ ປະມານນັ້ນເນາະ. ຫຼືວ່າຖ້າເວົ້າຜິດກໍຂໍໂທດລ່ວງໜ້າເນາະ. ກໍຄືນ້ອງລີ້ໄດ້ຍິນເພິ່ນເວົ້າມາປະມານນີ້ເນາະ ເງິນດົງບໍ ເງິນຫວຽດນາມເນາະ. ກໍຄືເພິ່ນຖາມມາວ່າເປັນຫຍັງຄົນລາວຄືບໍ່ໃຊ້ເງິນຫວຽດນາມເນາະ. ນ້ອງລີ້ກໍຕ້ອງຂໍຕອບເລີຍເດີວ່າ ຄືນ້ອງລີ້ໄດ້ໄປສອບຖາມເນາະ ຄົນຫວຽດທີ່ເພິ່ນມາຂາຍເຫຼັກຢູ່ເຮືອນນ້ອງລີ້ ມາຊື້ເຫຼັກເນາະ ມາຊື້ເຫຼັກຢູ່ເຮືອນນ້ອງລີ້ມື້ກີ້ນີ້ເນາະ. ນ້ອງລີ້ກໍເລີຍວ່າຊິຖາມປ່ຽນເງິນຫວຽດຂອງເພິ່ນເນາະ ວ່າລະອັນຊິລອງເອົາໄປປ່ຽນເຮັດເງິນລາວເນາະ. ລະເພິ່ນຫັ້ນໄດ້ບອກນ້ອງລີ້ວ່າເພິ່ນຫັ້ນບໍ່ໄດ້ເອົາເງິນຫວຽດມາເນາະ ບໍ່ໄດ້ເອົາເງິນຫວຽດມາໃຊ້ໃນລາວເນາະ. ລະກະເພິ່ນຫັ້ນວ່າເພິ່ນບໍ່ມີເນາະ. ນ້ອງລີ້ຖາມປ່ຽນເອົາບໍ່ໄດ້ຫຼາຍດອກເນາະ ເພາະວ່າຢາກປ່ຽນເອົາໜ້ອຍໜຶ່ງ ລະກະລອງໄປຈ່າຍຢູ່ຕະຫຼາດເບິ່ງເນາະ. ລະກະເລີຍ ເພິ່ນກະເລີຍຕອບວ່າບໍ່ມີເນາະ ບໍ່ມີເງິນດົງ ບໍ່ມີເງິນດົງຫັ້ນເນາະ ຫຼືວ່າເງິນດອງອີ່ຫຍັງປະມານນີ້ເນາະ. ເພິ່ນກະຕອບວ່າບໍ່ມີ. ນ້ອງລີ້ກະເລີຍຖາມວ່າເປັນຫຍັງຄືບໍ່ມີ? ເພິ່ນກະວ່າ ຖ ຖ້າເອົາເງິນດົງມາກໍບໍ່ຮູ້ວ່າຊິເອົາໄປແຕກຢູ່ໃສເນາະ ບໍ່ຮູ້ຊິເອົາໄປໃຊ້ຢູ່ໃສເນາະ ເພາະວ່າຢູ່ລາວນີ້ນະ ແບບບໍ່ມີໃຜໃຊ້ເນາະ ບໍ່ມີໃຜໃຊ້ເງິນດົງຫັ້ນ ສ່ວນຫຼາຍກໍໃຊ້ແຕ່ເງິນກີບເນາະ. ເພິ່ນກໍເລີຍຕອບນ້ອງລີວ່າແນວນີ້ເນາະ ນ້ອງລີກໍເລີຍວ່າ ໄດ້ສະຫຼຸບມາວ່າເນາະ ເພິ່ນກໍແບບບໍ່ມີເນາະ ເພິ່ນບໍ່ໄດ້ໃຊ້ເງິນຫວຽດຢູ່ລາວເລີຍ. ນີ້ກໍເປັນສາເຫດໃຫ້ເຮົາແບບບໍ່ມີເງິນດົງໃຊ້ ຫຼືວ່າບໍ່ໃຊ້ເງິນດົງຢູ່ລາວເນາະ. ແລ້ວກະນ້ອງລີກໍໄດ້ໄປຖາມຄົນຢູ່ຕະຫຼາດເນາະ ວ່າມີໃຜມີເງິນດົງບໍ່ ນ້ອງລີຢາກປ່ຽນຊີ້ເນາະ. ເພິ່ນກໍໄດ້ຕອບວ່າ ເພິ່ນໄດ້ຕອບນ້ອງລີວ່າເພິ່ນຫັ້ນບໍ່ໄດ້ໃຊ້ ບາງຄົນກໍຕອບວ່າບໍ່ຮູ້ເນາະ ເພາະວ່າບໍ່ເຄີຍເຫັນເນາະ ບາງຄົນກໍບໍ່ເຄີຍເຫັນເນາະ. ເຊິ່ງນ້ອງລີເກີດມາໄດ້ 17 ປີ ໃກ້ຊິກ້າວເຂົ້າ 18 ປີແລ້ວ ເຊິ່ງກໍບໍ່ເຄີຍເຫັນເງິນດົງເງິນຫວຽດນາມເລີຍເນາະ. ເຄີຍເຫັນແຕ່ຄົນຫວຽດເນາະ ຄົນຫວຽດມາເລາະຊື້ເຫຼັກຊື້ຫຼາຢູ່ບ້ານ ຕາມບ້ານຕາມລອງຊານນີ້ກໍມີເນາະ. ຊຶ່ງເຮົາສະຫຼຸບໄດ້ດັ່ງນີ້ເນາະທຸກຄົນ ກໍຄືເງິນດົງແມ່ນບໍ່ສາມາດໃຊ້ໄດ້ຢູ່ໃນປະເທດລາວເນາະ ກໍຄືບໍ່ແມ່ນບໍ່ສາມາດໃຊ້ໄດ້ເນາະ ຖ້ານຳເຂົ້າມາໃຊ້ກະໜ້າຈະໃຊ້ໄດ້ເນາະ ແຕ່ວ່າບໍ່ມີຄົນໃຊ້ເນາະ. ເຮົາສະຫຼຸບໄດ້ວ່າແບບບໍ່ມີຄົນໃຊ້ເງິນດົງຢູ່ໃນປະເທດລາວເນາະ ແລ້ວກໍເລີຍເຮັດໃຫ້ຄົນລາວບໍ່ຄ່ອຍໄດ້ໃຊ້ເງິນດົງເນາະ ນີ້ແຫຼະເນາະ. ແລ້ວກະເປັນຫຍັງຄືໃຊ້ແຕ່ເງິນບາດໄທ ບໍ່ໃຊ້ເງິນຫວຽດເນາະ? ກໍຄືເງິນບາດໄທຫັ້ນ ຄົນລາວແມ່ນສາມາດໃຊ້ ແລ້ວກະແລກປ່ຽນເປັນເງິນກີບ ເງິນບາດແລກປ່ຽນເງິນກີບ ຫຼືວ່າເງິນກີບແລກປ່ຽນເງິນບາດໄດ້ເນາະ. ກະອັນນີ້ກະແບບໜ້າຈະເປັນການທີ່ພວກເຮົາຄົນລາວມັກໄປຊື້ເຄື່ອງຢູ່ປະເທດໄທຫຼາຍເນາະ ສ່ວນຫຼາຍແມ່ນນຳເຂົ້າສິນຄ້າຈາກປະເທດໄທຫຼາຍເນາະ ແລ້ວເພິ່ນກໍເລີຍວ່າໃຊ້ເງິນບາດໄທເນາະ. ນີ້ນ້ອງລີກໍຕອບໄປຂໍ້ທີໜຶ່ງແລ້ວເດີ ວ່າເປັນຫຍັງຄືຄົນລາວບໍ່ມັກໃຊ້ເງິນຫວຽດເນາະ ກໍຄືທັງໆທີ່ຄົນຫວຽດມາຢູ່ລາວກໍຍັງບໍ່ມີເງິນຫວຽດເນາະ ສ່ວນຫຼາຍກໍຫາເງິນຢູ່ລາວ ແລ້ວກໍເອົາໄປປ່ຽນເປັນເງິນຫວຽດຢູ່ປະເທດຫວຽດນາມເລີຍເນາະ. ອັນນີ້ຖ້າຕອບຜິດພາດປະການໃດກໍຂໍໂທດຂໍອະໄພລ່ວງໜ້າເນາະ. ຖ້າໃຜມີອັນໃດເພີ່ມເຕີມກໍສາມາດຄອມເມັນເພີ່ມເຕີມໄດ້ເລີຍເນາະ. ດຽວນ້ອງລີຊິຕອບຂໍ້ສອງກັນເລີຍເນາະ ວ່າເປັນຫຍັງຄົນລາວຄືບໍ່ມັກອັດຄລິບກ່ຽວກັບປະເທດຫວຽດນາມ ເປັນຫຍັງຄືມັກອັດຄລິບກ່ຽວແຕ່ປະເທດໄທເນາະ. ກໍຄືສາເຫດທີໜຶ່ງກະຄືຕາມຄວາມຄິດເຫັນສ່ວນຕົວເນາະ ກະຄືໜຶ່ງກະຄືພາສາເນາະ ພາສາເວົ້າເນາະ ພາສາການເວົ້າຂອງພາສາຫວຽດນາມນີ້ໂດຍກົງແມ່ນເຮົາບໍ່ສາມາດຟັງອອກເລີຍເນາະ ກະຄືບໍ່ຄືພາສາໄທເນາະ. ຖ້າເປັນພາສາໄທນີ້ເຮົາສາມາດເວົ້າແລ້ວກະສື່ສານກັນໄດ້ ແລ້ວກະຟັງຮູ້ເລື່ອງເນາະ ໂດຍທີ່ບໍ່ມີໄກມາແປພາສາໃຫ້ເຮົາເນາະ. ເຮົາກະຄືແບບເພິ່ນເວົ້າມາ ເຮົາເວົ້າພາສາລາວໄປ ເພິ່ນກະສາມາດຮູ້ໄດ້ເລີຍເນາະ ແລ້ວກະສາມາດສື່ສານເຂົ້າໃຈກັນໄດ້ເນາະ. ອັນນີ້ແມ່ນອັນຂໍ້ທີໜຶ່ງເນາະ ທີ່ຄົນລາວມັກເຮັດຄລິບເຖິງປະເທດໄທ ແລ້ວກະບໍ່ມັກເຮັດຄລິບເຖິງປະເທດຫວຽດນາມເນາະ. ກໍຄືໜຶ່ງແມ່ນພາສາ ເຮົາບໍ່ສາມາດຟັງ ແລ້ວກະຮູ້ ແລ້ວກະຂຽນໄດ້ເລີຍເນາະ. ເຮົາຕ້ອງໄດ້ຮຽນໂດຍກົງເລີຍເນາະ ເພາະວ່າເຮົາອັນບໍ່ໄດ້ຮູ້ ບໍ່ໄດ້ຮຽນພາສາຫວຽດນາມມາຕັ້ງແຕ່ນ້ອຍເນາະ. ພາສາໄທນີ້ກໍບໍ່ໄດ້ຮຽນເນາະ ກໍຄືເຮົາເບິ່ງໂທລະທັດ ຟັງເພງໄທເນາະ ເບິ່ງໜັງໄທ ຟັງເພງໄທ ເບິ່ງຂ່າວໄທເນາະ ແລ້ວກໍເລີຍເຮັດໃຫ້ເຮົາຫັ້ນຮູ້ຈັກພາສາໄທຫຼາຍກວ່າພາສາຫວຽດນາມເນາະ. ຖ້າເຮົາເບິ່ງໜັງຫວຽດນາມ ຟັງເພງຫວຽດນາມ ແລ້ວກະເບິ່ງຂ່າວຫວຽດນາມເປັນພາສາຫວຽດນາມ ເຮົາກໍໜ້າຈະໄດ້ເນາະ ແຕ່ອັນນີ້ເຮົາບໍ່ໄດ້ເບິ່ງເນາະ ເຮົາກໍໄດ້ເບິ່ງແຕ່ໜັງໄທມາຕັ້ງແຕ່ນ້ອຍພຸ້ນເນາະ ແລ້ວກໍເລີຍເຮັດໃຫ້ເຮົາຮູ້ຈັກພາສາໄທໜ້ອຍໜຶ່ງເນາະ ເຖິງຊິບໍ່ເກັ່ງ ແຕ່ກໍສາມາດຟັງໄດ້ຮູ້ເລື່ອງເນາະ. ອັນທີສອງກໍຄືວັດທະນະທຳເນາະ ຊຶ່ງວັດທະນະທຳຂອງປະເທດຫວຽດນາມກັບປະເທດລາວນີ້ຄ່ອນຂ້າງວ່າແຕກຕ່າງກັນເນາະທຸກຄົນ ແບບແຕກຕ່າງກັນຄົນລະເລື່ອງຄົນລະລາວເລີຍເນາະ ບໍ່ໄດ້ແບບໃກ້ຄຽງກັນລະຫວ່າງຄືກັບໄທແລ້ວກະລາວເນາະ. ຄືໄທກັບລາວນີ້ ວັດທະນະທຳຄ່ອນຂ້າງວ່າຄືກັນເລີຍເນາະ ມີວັດວາອາຮາມ ຖືສາສະໜາພຸດຄືກັນເລີຍເນາະ ແຕ່ປະເທດຫວຽດນາມນີ້ແບບຄ່ອນຂ້າງວ່າແຕກຕ່າງກັບປະເທດລາວເລີຍເນາະ ແລ້ວກໍເລີຍເຮັດໃຫ້ຄົນລາວຫັ້ນບໍ່ຮູ້ຊິອັນເວົ້າກ່ຽວກັບປະເທດຫວຽດນາມຫັ້ນແນວໃດເນາະ ແລ້ວເຮົາກໍເລີຍວ່າບໍ່ຮູ້ຊິເຮັດຄລິບກ່ຽວກັບປະເທດຫວຽດນາມ ເວົ້າພາສາຫວຽດນາມໄດ້ເນາະ ເຮົາກໍເລີຍວ່າບໍ່ໄດ້ເຮັດເນາະ. ແລ້ວເຮົາກໍເລີຍວ່າເຮັດຄລິບກ່ຽວກັບປະເທດໄທຫຼາຍກວ່າເນາະ ເພາະວ່າເຮົາສາມາດເວົ້າໄດ້ ເຖິງຊິບໍ່ດີແຕ່ກໍເວົ້າພໍໄດ້ໜ້ອຍໜຶ່ງເນາະ. ແລ້ວກະສາເຫດທີສາມກໍແມ່ນ ເງິນຫັ້ນແຫຼະເນາະ ເງິນກໍຄືແບບເງິນໄທນີ້ ເງິນບາດນີ້ເຮົາກໍສາມາດຈ່າຍໄດ້ໃນຊົນນະບົດລາວ ຫຼືວ່າຕົວເມືອງລາວເລີຍເນາະ. ກະແບບດັ່ງທີ່ທຸກຄົນເຫັນຫັ້ນແຫຼະເນາະ ນ້ອງລີກໍໄດ້ເຮັດຄລິບໄປປ່ຽນເງິນລາວຢູ່ຊົນນະບົດເນາະ ກໍຄືຢູ່ເມືອງລ້ອງສານຂອງທີ່ຕົວເມືອງທີ່ນ້ອງລີຢູ່ນີ້ເນາະ ກໍຄືສາມາດປ່ຽນໄດ້ ແລ້ວກະຈ່າຍໄດ້ເນາະ. ແລ້ວກະສຳລັບເງິນຫວຽດນາມຫັ້ນກະແບບບໍ່ມີເນາະ ດັ່ງທີ່ທຸກຄົນເຫັນຢູ່ໃນຕົ້ນຄລິບຫັ້ນແຫຼະເນາະ. ກະມີຢູ່ສາມສາເຫດດ້ວຍກັນເນາະ ເພາະວ່າສາເຫດທີ່ຄົນລາວບໍ່ສາມາດເຮັດຄລິບກ່ຽວກັບປະເທດຫວຽດນາມໄດ້ເນາະ ແລ້ວກະບໍ່ສາມາດເຮັດຄລິບໃຊ້ເງິນຫວຽດນາມໄດ້ເນາະ ກະຍ້ອນສາເຫດແນວນີ້ແຫຼະນະ. ດຽວຍ້າຍກ່ອນເນາະ ຟ້າແດດວ່າລະເນາະທຸກຄົນ. ກະຕາມນັ້ນເລີຍເນາະ ກະຍ້ອນວ່າເຮົາບໍ່ຮູ້ພາສາ ໜຶ່ງ ບໍ່ຮູ້ພາສາ ວັດທະນະທຳບໍ່ຄືກັນ ໃຊ້ເງິນຫວຽດນາມໃນລາວບໍ່ໄດ້ເນາະ ແລ້ວກໍເລີຍເຮັດໃຫ້ເຮົາບໍ່ຊ່າງຊິເຮັດຄລິບກ່ຽວກັບປະເທດຫວຽດນາມເລີຍນະທຸກຄົນ. ກະດັ່ງທີ່ທຸກຄົນເຫັນຢູ່ໃນຄລິບນີ້ແຫຼະເນາະ ນ້ອງລີກໍໄດ້ມາເຮັດຄລິບຕອບໃຫ້ທຸກຄົນເບິ່ງແລ້ວເນາະ ວ່າເປັນຫຍັງຄົນລາວຄືບໍ່ໃຊ້ເງິນຫວຽດນາມ ເຮັດຄລິບກ່ຽວກັບປະເທດຫວຽດນາມເນາະ. ນ້ອງລີກໍໄດ້ຕອບໄປຕາມທີ່ນ້ອງລີເຂົ້າໃຈມາແລ້ວເນາະ ແລ້ວກໍໄດ້ໄປສອບຖາມຄົນຫວຽດ ຄົນເປັນແມ່ຄ້າຢູ່ຕາມທ້ອງຕະຫຼາດຂອງເມືອງລ້ອງສານເລີຍເນາະ ກໍຄືບໍ່ມີເງິນຫວຽດນາມເນາະ ບໍ່ມີເງິນຫວຽດນາມຢູ່ໃນລ້ອງສານ ຫຼືວ່າຢູ່ປະເທດລາວເລີຍເນາະ ເພາະວ່າບໍ່ເຄີຍເຫັນຜູ້ໃດໃຊ້ເລີຍເນາະ ຫຼືວ່າອາດຈະມີແບບຜູ້ເຖົ້າຜູ້ແກ່ເພິ່ນອາດຈະມີເນາະ ແຕ່ວ່າປັດຈຸບັນນີ້ບໍ່ມີໃຜໄດ້ໃຊ້ເລີຍເນາະ. ກະດັ່ງທີ່ທຸກຄົນເຫັນຢູ່ໃນຄລິບນີ້ແຫຼະເດີ ນ້ອງລີກໍມາຕອບໃຫ້ແລ້ວເດີ. ຖ້າໃຜມີອັນໃດຢາກຖາມກໍສາມາດຄອມເມັນຖາມໄດ້ເລີຍເນາະ. ໂອເຄ ດຽວເຈີກັນຄລິບໜ້າເນາະທຸກຄົນ ບາຍບາຍ. ຢ່າລືມກົດໄລ ກົດແຊ ກົດຕິດຕາມຊ່ອງລີສາວລາວລ້ອງສານນີ້ເດີ. ເຈີກັນຄລິບໜ້າເນາະ ບາຍບາຍ. ນີ້ແຫຼະຄັບທ່ານຜູ້ຊົມ ສາວລາວອອກມາຕອບຄົນໄທນະຄັບ ກໍລະນີທີ່ຄົນລາວນະຄັບ ທຳໄມໄມ່ໃຊ້ເງິນຫວຽດນາມນະຄັບ ແຕ່ທຳໄມພາກັນໃຊ້ແຕ່ເງິນບາດໄທນະຄັບ ເຫດຜົນນີ້ທີ່ສາວລາວອອກມາຕອບນະຄັບ ນະ ສາວລາວບອກມີເຫດຜົນມາກນະທ່ານຜູ້ຊົມ ກ່ຽວກັບຄົນລາວໄມ່ໃຊ້ເງິນຫວຽດນາມນະຄັບ ແຕ່ຫັນມາໃຊ້ເງິນໄທ ແຕ່ປັດຈຸບັນເຖິງອະດີດເລີຍນະທ່ານຜູ້ຊົມ.